ໄຂ່ຜຳກໍຄືເປັນສາຫຼ່າຍນ້ຳບ້ານເຮົາຄັບ. ໄຂ່ຜຳຈະມີລັກສະນະຄ້າຍໆກັບໄຂ່ປາ ແກງໃສ່ໃບຍານາງ ແລ້ວກໍຜັກອີ່ຕູ່. ນີ້ອອກມາເບິ່ງທົ່ງນາຄັບພີ່ນ້ອງ. ກ່ອນອື່ນເຮົາກໍຫັ່ນຕະໄຄ ຊອຍແບບຖີ່ໆ ເອົາວັດຖຸດິບໄຂ່ຜຳຈັດການລ້າງນ້ຳ ເປັນພືດນ້ຳຊະນິດໜຶ່ງ ເປັນອາຫານພື້ນບ້ານຂອງຊາວອີສານ. ເຮົາຕ້ອງລ້າງດີໆ ເພື່ອມີສານເຄມີຕົກຄ້າງ. ຢ່າຜວນຄຳນະພີ່ນ້ອງ ເຂົາເອີ້ນໄຂ່ຜຳ ສັບພະຄຸນເລີດປະເສີດສີ. ຈາກນັ້ນເຮົາກໍແກະຫອມກັບກະທຽມ ເຕີມຄວາມເຜັດດ້ວຍພິກແດງ ຕາມດ້ວຍໃບແມງລັກ ບ້ານເຮົາເອີ້ນຜັກອີ່ຕູ່. ຈາກນັ້ນຕຳເຄື່ອງສະໝຸນໄພທີ່ຕຽມໄວ້ໃຫ້ເຂົ້າກັນ ຂີງ ຂ່າ ຕະໄຄ ໃບບັກກູດ. ສູດຜົມຈະຄົນເຄື່ອງຄຸກເຄົ້າກ່ອນຕັ້ງໄຟ. ນ້ຳຍ່ານາງສະໝຸນໄພໃສຕິ່ງລິງ ຕິ່ງລິງ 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 ຕິ່ງ. ລໍໃຫ້ເດືອດແລ້ວຕຽມປຸງນ້ຳປາຮ້າເພື່ອຄວາມນົວ ໃສ່ຫຼາຍນົວຫຼາຍ ຕາມດ້ວຍອູມາມິ ພະເອກລອງຂອງງານ. ໃສ່ຜັກອີ່ຕູ່ລົງໄປເພື່ອໃຫ້ເກີດຄວາມຫອມ. ຈາກນັ້ນໂຄເລໂຄເລໃຫ້ເຂົ້າເຄື່ອງ ລໍໃຫ້ເດືອດໄດ້ທີ່ແລ້ວປິດໄຟ. ອະລ່ອຍເຖິງໃຈຕ້ອງລອງຊິມ. ຕັກໃສ່ຖ້ວຍພ້ອມເສີບພ້ອມທານ. ແກງໄຂ່ຜຳສະໝຸນໄພອີສານໃນຕຳນານບ້ານເຮົາ. ເມນູຕໍ່ໄປ ດຽວຊິມາລັງສັນເມນູໃຫ້ຊົມ.